ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት 7 ፌብርዋሪ ሰነት 2022 ዱሉይ ለሀለ አክባር ከክመ ልሙድ አርእስ አክባር። እትሓድ አፍሪቅያ እት ለትፈናተየ ድወል አፍሪቅያ ለገብእ መኔዕ ሳቅቅ። ዮም እበ ገብአ ፍሑሳት ላቦራቶሪ ሰብዕ መዋጥኒን ቫይረስ ኮሮና ክምሰል ረክበዮም ተአከደ። እት አቅሊም ምግብ እግል መደርሲን ሐዳይስ ልትሀየብ ለአስመነ ተእሂል ተመ። ሱርያ ዝያድ 100 ቢልዮን ዶላር ከሳር ዲብ መጃል ፕትሮል ክምሰል ሳደፈያ ተአመረ። ኢራን ለአትቀረረ ዲበ መኔዕ እብ ድግማን ተአትዐግብ ወእግል ልትረፈዕ ምና ትትላኬ። እት ርሒብ ድዋራት መዳጋስካር አምዋጅ እት አዳም ወመምተለካት መደረት ሰብብ። ምን አርእስ አክባር ዲብ ተፋሲሉ። እት ዮም 6 ፌብርዋሪ ዲብ አዲስ አበባ ለገብአ 35ይ ርቱብ እጅትማዕ ሜርሐት እትሓድ አፍሪቅያ እት ረአስ ለትፈናተያ ድወል አፍሪቅያ ለገብእ መኔዕ ሳቀ። ለእጅትማዕ ዲብ ካቲመቱ እተ ለአፍገረዩ ሸሬሕ፣ ለእበይን ለገብእ መኔዕ እድንያይ ቃኑን ወቃኑን ሕቁቅ ውላድ አዳም፣ ሚሳቅ መነዘመት መጅልስ ቅራን ወመባድእ እትሓድ አፍሪቅያ ለልትጻባዕ፣ ክምሰልሁመ ሐቅ ተቅሪር ናይለ ድወል ለልሀምሽ ወዲብ መሻክል እቅትሳድ ለካሬ ክምሰልቱ እት ሸሬሕ እግል ልትረፈዕ ትላከ። ለሸሬሕ ዲብ ማደት 6፣ እትሓድ አውሮበ ወአሜሪካ ዲብ ኤረትርያ ለአቀረረዉ ናይ በይን መኔዕ እግል ልትረፈዕመ ልኡኩይ ህለ። እምበል እሊመ፣ ዲብ ዚምባብዌ ወግብለት ሱዳን ለአትቀረረ መኔዕ እግል ልትረፈዕ ልትላኬ። ለሸሬሕ ናይለ ሜርሐት እትሓድ አፍሪቅያ፣ ዲብ ደንጎበ ገባይል ኤረትርያ፣ ዚምባብዌ ወግብለት ሱዳን ሐቅ ስያደቶም እቡ እግል ልትነፍዖ ወመስተቅበሎም እግል ልቀርሮ ለወድዉ ንዳል መስንዮቱ ሸርሐ እሎም። እተ እጅትማዕ ሜርሐት አፍሪቅያ ለሻረከ ውቁል ልኡክ ኤረትርያ፣ ዲብ ብዙሕ ድዋራት አፍሪቅያ ልትረአ ለሀለ ነዐር ተአምርተ ናይለ ቅዋት ድወል ምውዳቅ ጸሓይ እግል ተጠውራት እብ ዕን መሳልሖም እግል ለአትቃሙቱ ወድዉ ለህለው መዋዲት ላዋሽ እደይ ክምሰልቱ ዲብ ወዴሕ፣ አፍሪቅያ ዲብ ዓለም ለእምርት ስሜታ እግል ትጽበጥ ለትመቃርሐ እድንያይ እጅትማዕ እስትራተጅያይ ትልም ክምሰል ለአትሐዜ ሕቡር ክምሰል ዐለ ለልትዘከር ቱ። ዮም ዲብ መራክዝ መርመራ አቃሊም ምግብ ወዐንሰበ እበ ገብአ ፍሑሳት ላቦራቶሪ ሰብዕ መዋጥኒን ቫይረስ ኮሮና ክምሰል ረክበዮም ተአከደ። ህቶም ህዬ ሰለስ ምን መራክዝ መርመራ አቅሊም ምግብ እት ገብኦ፣ መሳክቦም አርበዕት አስመረ፣ ዕዳገ ሐሙስ ወከረን ክምሰልሁመ፣ አርበዕ ምን መራክዝ መርመራ አቅሊም ዐንሰበ በህለት ክልኦት ምን ሀበሮ ኦር ኦሮት ህዬ ምን ዔለ በርዕድ ወዐድ ተክሌዛን ቶም። እሊ ክእነ ዲብ ሀለ፣ ቫይረስ ኮሮና እንዴ ረክበዮም ከዲብ እስብዳልያት አቅሊም ምግብ መራዐየት ዓፍየት ገብእ እግሎም ለዐለት 11 መዋጥን እንዴ ሐየው አስክ መሳክቦም ልሳርሑ ዲብ ህለው፣ ወድ 52 ሰነት ምን አቅሊም ምግብ ህዬ ትወፈ። እብ አሳስ እሊ፣ ዓም ዕልብ ናይለ ቫይረስ ኮሮና ለረክበዮም መዋጥኒን አስክ እለ ዮመቴ 9644 ባጽሕ ሀለ። 9387 ምን እሎም እንዴ ሐየው ለአሳርሐው፣ 101 ለትወፈው ወ156 ህዬ አስክ እለ ዲብ እስብዳልያት መራዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት፣ 7 ፌብርዋሪ ሰነት 2022። እት አቅሊም ምግብ ፈሬዕ ውዛረት ተዕሊም ለነዘመዩ ናይ ሐተ ሳምን ተእሂል እቱ ለሻረከው፣ ዲብ ሰነት ድራሰት 2021 2022 ለትየመመው 1200 መደርሲን ሐዳይስ ዲብ ዮም 5 ፌብርዋሪ ተእሂል እንዴ አትመመው ደሐረው። ለዲብ ሐምስ መራክዝ ለአትሀየበ ተእሂል፣ እት ስታት ምህሮ እግል ደረሰ ለለአሻርክ አግቡይ አድረሶት፣ ክምሰልሁመ አትመቃርሖት አፍሱል ወጌማም ደረሳይ እቱ ለረከዛቱ ለዐለ። ተእሂል ለነስአው መደርሲን እግል ኤሪና እተ ለሀበው አራእ፣ ዲብ ምህነት አድረሶት ለዐለ እግሎም ፈሀም እንዴ ዜዳ፣ እግለ ዲብ በራምጅ ደሪስ ወአድረሶት ሳድፍ ለዐለ መታክል ዲብ ባልሖት ክምሰል ሰድዮም ሸርሐው። ህቶም እንዴ አትለው፣ ፈርዕ ውዛረት ተዕሊም ለነስአየ መባደረት ዲብ ለሐምዶ ክእኒ መስል ተእሂል እብ ደረጀት ደረጀቱ ዝያድ እግል ለአተላሌ ትፋነው። ለመሻርከት ሐዳይስ ምንመ ገብኦ፣ እግለ ተእሂል እብ መትሐሳር ክምሰል ታብዐው ለሐበረው መደርሲኖም፣ ለተእሂል በቃዐቶም ዲብ ፈተሾት ተረት ዛይደት ክምሰል ዐለት እግሉ አፍሀመው። እት ደንጎበ ህዬ፣ ምህነት አድረሶት መስኡልየት ዐባይ ለተአረፌዕ ሰበት ተ፣ ተእሂል ለነስአው አንፋር እብ መዕጸም ወመትሰባል እግል ልጠውረ ትፋነው። እት ምዴርየት ሽዕብ ከደማት እጅትማዕየት እንዴ ትዋሰዐ፣ ሸዐብ ምን ቅሩብ መትነፍዓይ እግል ልግባእ ለገብእ ካድም ዝያድ እግል ልተላሌ ክምሰልቱ ተሐበረ። እት ሰነት 2021 ዲብ ሰማን እዳረት ደዋይሕ ወ15 ድጌ ለአትሰርገለ ወራታት እግል ጌማም እተ ለገብአ እጅትማዕ፣ መመቅረሓይ ሽቅል ናይለ ምዴርየት አሰይድ አቶ ብርሃን አርአያ፣ ተፋሲል ፈዓልየት በራምጅ ወመታክል ቀደመ። ሙዲር ምዴርየት ሽዕብ አሰይድ አቡበከር እብራሂም፣ ከደማት እጅትማዕየት ምን ቅሩብ እግል ልትአከድ ወመንበሮ ሸዐብ እግል ትትሓየስ፣ አፍርዐት ተዕሊም፣ ሐርስ፣ ዓፍየት፣ ክምሰልሁመ እዳራት ወብዕድ አጅህዘት ለወድዉ ዶር ዲብ ለሐምድ፣ ለሀለ መሓግዝ እግል ልትባላሕ ምስለ ከስሶም ጀሃት መፋህማት ክምሰል ገብእ ሐበረ። አሰይድ አቡበከር እንደ አትላ፣ እት ሰነት 2022 እብ መሻረከት መዕያ እግል ልግባእ ስቱት ለሀላ በራምጅ ወደሐ። መሻርከት እተ ሀበው ረአይ፣ እት ተዕሊም ለልትርኤ መሻክል እግል ባልሖት እብ ዓመት፣ እብ ፍንቱይ ህዬ መሻረከት አዋልድ እግል ትትወቀል ምስዳራት እግል ልትነሰእ ትፋነው። መሕበር መፍርየት ንህብ አቅሊም ምግብ ወጀዶት መዐር እብ ዐውል ረኪስ እግል አከዶት እብ መትሰባል ከድም ክምሰል ሀላ፣ ርኢስ ለመሕበር አሰይድ ሀብተአብ ገሃድ ሐበረ። መሕበር እግል አንፋር ለረትቡ ተእሂል ምህናት፣ በቃዐቱ ለተአከደ መዐር እግል አፍረዮት ክምሰል ከድም አሰይድ ሀብተአብ እብ ተውሳክ ሸርሐ። እት ሰነት 2018 ብዝሐ አንፋር ለመሕበር 74 ሌጠ ለዐለ፣ እትሊ ወክድ እሊ እት 180 ክምሰል ዜዳ፣ ቅያስ ፈርያት መዐር ህዬ እብ መጆቡ ዲብ 1000 ኩንታል ክምሰል ወሰከ ሐበረ። 109 ናቅፋ ለዐለ ዐውል ሐተ ኪሎ ደዓም እብ ሐድ 15 ምእታይት ክምሰል ወሰከመ ተአመረ። መሕበር ሓለት ሰፋየት ናይለ መዐር ለለአክድ በራምጅ ክምሰል ልተበዕ ለሐበረ አሰይድ ሀብተአብ፣ ምስል ምኤምረት እብ መትዓዋን እግል ዐቦት ሐረስቶት ለአሰደ ተእሂል ክምሰል ነዝም ወፍገሪቱ ዲብ ፍዕል ትትረአ ክምሰል ህሌት ሸርሐ። እት ደንጎበ አሰይድ ሀብተአብ፣ ውዛረት ሐርስ መጥመጦርለ ሙነት ነብረ እግል አከዶት ለአትወድዩ ካድም ትሩድ እት ክለ ወጠን እግለ ሀለው መፍርየት ንህብ እብ ደረጀት ወጠን ለልትከምከሞ እተ አርደት እግል ተአጥፌሕ እሎም ትፋነ። እት ሐንተ ውዛረት ሐርስ ለልትከምከም መሕበር መፍርየት ንህብ አቅሊም ምግብ እት ሰነት 2001 ለተአሰሰ መሕበር ቱ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ ሱርያ። እት ሱርያ፣ እብ ሰበብ መትአታታይ ቅዋት ካርጅ ዲብ መጃል ፔትሮል ናይለ ዐድ ዝያድ 100 ቢልዮን ዶላር ከሳር ክምሰል ጀሬት ተቃሪር አከደ። እብ አሳስለ ተቃሪር፣ እብ ሰበብለ መሻክል አግደ መአሰሳት ፔትሮል ሱርያ ልትደመር ዲብ ሀላ፣ ዝያድ 240 ሸቃላይ ናይለ መአሰሳት እብ ህጁማት ልትቀተሎ ዲብ ህለው፣ አምኣት ብዕዳም ህዬ ክምሰል ትከጠፈው ተሐበረ። እምበል እሊመ፣ እብ አምር ወኢአምር ሕኩመት ሱርያ መትአታይ ትወዴ ለህሌት አሜሪካ፣ የም ለአለቡ አርዛቅ ፔትሮል ናይለ ዐድ ክምሰል ዘምተት ወአስክ እለ ተአተላልዩ ክምሰል ህሌት መተቅብለት ናይለ ድዋር ለሐብሮ። አሜሪካ ዲብ ሱርያ ለፈረቱ ዴሻ ክምሰል አፍገረቱ ሸሬሕ ምንመ ጸንሐት፣ ሀለዮታ ዲበ እብ ፕትሮል ርዙቅ ላቱ ቅብለታይ ምፍጋር ጸሓይ ናይለ ዐድ ትወስክ ክምሰል ህሌት ላኪን ልትሸረሕ። መትአታይ ዐስከርየት ቅዋት ካርጅ ለዐበ አስባብ ናይለ ዲብ ሱርያ ክሉቅ ለሀለ መሻክል ክምሰልቱ ልትሐበር። እብ ሰበብለ ነዐር ሐደ 400,000 መዋጥኒን ሱርያ ልትቀተሎ ዲብ ህለው፣ ሚልዮናት ህዬ ዲብ ቀበት ዐዶም ወዲብ ድወል ብዕድ ሽዕቱራም ክምሰል ህለውመ ለተቃሪር እብ ተውሳክ ለአፍህም። በራምጅ ስላሕ ነወዊ ኢራን እበ ከስስ ዲብ ሰነት 2015 ለአትበጽሐት እትፋቅየት ዲብ ፍዕል እግል ትውዐል ገብአት ምን ገብእ፣ መነዕ አሜሪካ እምበል ሸርጥ እግል ልትረፈዕ አሳሲ ክምሰልቱ ሕኩመት ኢራን ትላኬት። በዐል ንሳል ውዛረት ካርጅየት ኢራን ዲብ ዮም 7 ፌብርዋሪ እተ ለሀበዩ ሸሬሕ፣ ረፌዕ ናይለ መኔዕ ክምሰልሁመ አድመኖት መሳልሕ ኢራን እተ ትገብእ ለህሌት ህድግ እግል ለዐዴ ክምሰል ቀድር ዲብ ሸሬሕ፣ ሕኩመት አሜሪካ ለመኔዕ ወርኬቱ ምን ገብእ፣ ለዲብ መዲነት ቬና ኦውስትርያ ለትገብእ ህድግ ክምሰል ትትዐወት አፍሀመ። እምበል እሊመ ለበዐል ንሳል ሕኩመት አሜሪካ ዲብ ዮም 4 ፌብርዋሪ እተ ሀበዩ ሸሬሕ፣ ዲብ መኔዕ ኢራን ገሌ ተናዙላት እግል ልግበእ ምንመ ቀረረ፣ ለምስዳር ራትዐት ምንማታ፣ በይነ ላኪን ካፍየት ክምሰል ኢኮን አትአመረ። ወፍድ ህድግ ሕኩመት ኢራን እት ዮም 8 ፌብርዋሪ አስክ መዲነት ቬና እግል ልሳፍር ክምሰልቱመ እሙር ህላ። እት ርሒብ አማክን ማዳጋስካር ክሉቅ ለሀላ አምዋጅ ወለውል ባትሲራይ ዲብ አዳም ወመምተለካት መደረት ዐባይ ክምሰል አጅረ ተአመረ። እበ ብቆት ጠቢዐት አስክ እለ 10 ነፈር ክምሰል ሞተው ልትሸረሕ ዲብ ሀላ፣ ብዝሓም አንፋር ምክራዮም ድሊት ሰበት ይህሌት፣ ዕልብ ናይለ ማይታም ምን እሊ ወለዐል እግል ልወስክ ክምሰል ቀድር ወግም ሀበው። እምበል እሊመ፣ እበ ብቆት ዲብ አብያት ወብንየት ተሕትየት ብዕደት መደረት ዐባይ ክምሰል ጀሬት ልትሸረሕ ህላ። እብሊ ሰበብ ህዬ፣ ሐድ 50,000 ስካን ምን መሳክቦም ክምሰል ሸዕተረው ለከበር እብ ተውሳክ ለአፍህም። እብ ሰበብለ ብቆት መናበረት ናይ ዝያድ 4 ሚልዮን ነፈር ተእሲር ክምሰል ገብአ ዲባመ እሙር ህላ። ዲብ መዳጋስካር እተ ሐልፈየ አምዔላት ቅሩብ ለትረአ አምዋጅ ወለውል አና፣ እት አዳም ወመምተለካት መደረት ዐባይ ክምሰል አጅራ ለተቃሪር እብ ተውሳክ ለአፍህም። ሓይሳም ወሓይሳት አክባር እግል አትምም፣ ርእስ አክባር እግል እትገምግልኩም። እትሓድ አፍሪቅያ ዲብ ለትፈናተየ ድወል አፍሪቅያ ለገብእ መኔዕ ሰቅቅ። ዮም እበ ገብአ ፍሑሳት ላቦራቶሪ ሰብዕ መዋጥኒን ኮሮና ቫይረስ ክምሰል ረክበዮም ተአከደ። እት አቅሊም ምግብ እግል መደርሲን ሐዳይስ ልትሀየብ ለአስመነ ተእሂል ተመ። ምን አክባር ካርጅ፣ ሱርያ ዝያድ 100 ቢልዮን ዶላር ከሳር ዲብ መጃል ፔትሮል ክምሰል ሳደፈየ ተአመረ። ኢራን ለትቀረረ ዲበ መኔዕ እብ ድግማን ተትዐግብ ወእግል ልትረፈዕ ትትላኬ። እት ርሒብ አማክን መዳጋስካር አምዋጅ ዲብ አዳም ወመምተለካት መደረት ዐባይ ሰበበ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ ለእግል ዮም ምሴት ዱሉይ ለዐለ አክባር እብ ዓመት እትለ እንዴ አትመምኮ እሳረሕ ምንኩም። ምሴት ኬር ወበርከት ምስል ለተሌ በራምጅና።